ယခုရက်ပိုင်းတွင်အကြမ်းဖက်မြန်မာစစ်ကောင်စီတပ်များကကျုံတို့ကော့ဂရိတ်အာရှလမ်းတင်နေရာတွင်စစ်ရေးလှုပ်ရှားမှုအရှိန်မြင့်နေပြီးကရင်အမျိုးသားလွတ်မြောက်ရေးတပ်မတော်မဟာမိတ်ပူးပေါင်းတပ်များနှင့်ထိတွေ့ပစ်ခတ်တိုက်ခိုက်မှုများဆက်ဖြစ်နေသည်ဟုစစ်ရေးသတင်းရင်းမြစ်များထံမှသိရသည်ကော့ဂရိတ်ကျုံတို့ဒေသကြေးရွာများကိုအကြမ်းဖက်မြန်မာစစ်ကောင်စီကကင်းထောက်ဒရုန်းများဖြင့်ယခုရက်ပိုင်းအတွင်းကင်းထောက်ပြီးနောက်နက်နက်ကြီးပစ်ခတ်ချင်းချောက်မှုပြုလုပ်နေသည်ဟုစစ်ရေးသတင်းရင်းမြစ်များကပြောသည်ယခုလိုနေပိုင်းကင်းထောက်ပြီးနောက်ညပိုင်းတွင်ကျုံတို့ရှိအကြမ်းဖက်မြန်မာစစ်ကောင်စီတပ်များလှိုင်းဝအမြောက်ကုန်းနှင့်ကော့ဂရိတ်ခလာရ68တပ်များကနက်နက်ကြီးပစ်ခတ်မှုပြုလုပ်လေးရှိသလိုကင်းပုံးချခြင်းများလည်းပြုလုပ်နေသည်ဟုဒေသခံများထံမှသိရသည်သူတို့လက်နက်ကြီးကတော့ရွာရီဘက်ပုံမှန်ထုထုံနေတာပဲအခုကရွာဘက်တွေကိုတကောင်စရင်ကောက်ဖို့ကိုကက်လို့မရဘူးဖြစ်နေတယ်ကျုံတို့ချောင်းဖြာနဘူးဘက်တော့ကောက်လို့ရတယ်အကျန်းဖက်မြန်မာစစ်ကောင်စီစစ်ကြောင်းကင်းထိုးပြီးကောက်နေတာထိဖိုးဆန်နှောင်းကိုင်းရန်ကုန်ဘက်တော့ကောက်ဖို့ချောင်းနေတာထိဖိုးဆန်ကြေးရွာသားတဦးကပြောသည်ယခုလိုဒရုန်းဖြင့်ကင်းထောက်မှုကိုနဘူးအခြေဆိုင်အကျန်းဖက်မြန်မာစစ်ကောင်စီခြေမြန်တက်ရင်ခမရ948အတွင်းမှဒရုန်းပြန်တက်လာပြီးနောက်ကျုံတို့တဝိုက်တကောင်စရင်ကောက်နေသည့်အဖွဲများအားဝေဟင်ကကင်းလဲ့ပေးနေသည့်သဘောမျိုးဖြစ်သည်ဟုကျုံတို့စစ်ရေးသတင်းရင်းမြစ်ကယခုလိုပြောသည်နဘူးအကြမ်းဖက်မြန်မာစစ်ကောင်စီ948တက်ကကင်းထောက်ဒရုန်းတက်ပြီးထိဖိုးဆန်နှင့်မြားပတိုင်နောင်တပွဲရွာထိပ်ကော့ကလောင်ရွာတင်ချိုင်းလမ်းအထိအပေါ်မှာအကြာကြီးရက်ပြီးအောက်ကသွာလာနေတာကိုကင်းထောက်တဲ့နောက်တော့နဘူးအကြမ်းဖက်မြန်မာစစ်ကောင်စီစစ်တပ်ပတ်ချာလေကိုလှည့်ပြီးပြန်နေပြီးတော့ကော်ညိုင်းနဲ့မော်ဆိုးကုန်းလမ်းစုံကိုပြန်လှည့်ပြီးကျုံတို့ဘက်ကအင်းကြီးကျုံပိုင်းချောင်းဖြားလမ်းစုံအထိတကောင်စရင်ကောက်နေတဲ့အဖွဲတွေကိုကင်းထောက်ဒရုန်းကလှည့်နေတယ်အကြမ်းဖက်မြန်မာစစ်ကောင်စီရဲ့အတင်းအဓမ္မတပ်သားစုဆောင်ခြင်းကနေကာကွယ်ပေးရမယ့်အဖွဲ့ဖွဲ့ထားတဲ့လုပ်ငန်းစုပိုင်းမှာလည်းတီးတန့်အမျိုးသမီးကာကွယ်ဆောင်ရှောက်ရမှာရှိတယ်။ဒီဆွေးနွေးမှုကနေပြီးတော့ဘာတွေကိုကာကွယ်ဆောင်ရွက်ပေးတင်လဲစတဲ့တွေးရှိချက်တွေရမယ်လို့မျှော်လင့်နေခု KNU တွဲဖက်အထွေထွေတွင်းရေးမှူးနှင့်ဘဒိုဇောလာထွန်းကပြောသည်KNU ကရင်အမျိုးသားအစည်းအရုံးအနေဖြင့်ပြည်သူစစ်မှုထမ်းဥပဒေကြောင့်တိရှိောင်လာသည့်အမျိုးသမီးများအပေါ်အကာအကွယ်ပေးနိုင်ရေးရေးဆွဲနိုင်ရေးအတွက်အလို့ယုံဆွေးနွေးပွဲတစ်ခုကိုဖန်အံခရိုင်ကရင်လူငယ်အစည်းအရုံးဌာနချုပ်၌ကျင်းပပြုလုပ်ခဲ့သည်အဆိုပါအလို့ယုံဆွေးနွေးပွဲပထမနေ့တွင်အမျိုးသမီးများ၏လက်ရှိမြေပြင်အခြေအနေများကိုသိရှိနိုင်ရန်ပြုလုပ်ခဲ့ပြီးဒုတိယနေ့တွင်လည်း KNU ၏18ကြိမ်မြောက်ကွန်ကရက်မှဆုံးဖြတ်ခဲ့သည့်လိင်ပိုင်းဆိုင်ရာထိပါနှောင့်ယှက်မှုဆိုင်ရာပေါ်လစီရေးဆွဲရာ၌ထည့်သွင်းစဉ်းစားရမည့်အချက်များကိုအကြံပြုဆွေးနွေးခဲ့သည်နှစ်ရက်တာပြုလုပ်ခဲ့သည့်အဆိုပါဆွေးနွေးပွဲသို့ KNU တွဲဖက်ထွေထွေတွင်ရေးမှူးနှင့်ဘဒိုစောလာထွန်းဗဟိုအမြဲတမ်းကော်မတီဝင်ပဒိုသောတမိန်ထွန်းပဒိုနော်ဒါဒါကရင်မျိုးသမီးအစည်းယုံကရင်လူငယ်အစည်းယုံအပါအဝင်ဆိုင်ရာကိုယ်စားလှယ်စုစုပေါင်း30ဦးတက်ရောက်ခဲ့သည်နှစ်ရက်ကြာပြုလုပ်ခဲ့သည့်ဆွေးနွေးပွဲကိုစစ်မှုထမ်းဥပဒေကြောင့် KNU နယ်မြေသို့တင်ဆောင်လာသည့်အမျိုးသမီးများကို KNU ကအကူအညီပေးနိုင်ရန်နှင့်အဖွဲ့အစည်းအတွင်း policy ရေးဆွဲရေးအကောင့်ထည့်ဖော်ရန်ရည်ရွယ်ပြုလုပ်ခဲ့ခြင်းဖြစ်ပြီးနှစ်ရက်အတွင်း KNU ဘဟုခေါင်းဆောင်များနှင့်ဌာနအလိုက်ကိုယ်စားလှယ်များကအပြန်အလှန်ဆွေးနွေးမှုပြုလုပ်ခဲ့ကြသည်ဆွေးနွေးပွဲသို့တက်ရောက်ခဲ့သူအမျိုးသမီးတဦးကစစ်ဆေးရေးတင်းကျပ်တဲ့ဒေသကနေလာရောက်မဲ့အမျိုးသမီးတွေအတွက်နန်းခီးလုံခြုံမှုရှိအောင်ရဲတချို့ဆိုငငယ်ရွယ်ရွယ်နဲ့တင်းဆောင်လာရတော့ထိုင်းဘက်အလုတ်သွားလို့ဖို့အဆင်မပြေသလိုပညာရေးဘက်ပြန်ကြည့်ရင်လည်းတပိုင်းတစနဲ့ပြတ်တောက်နေတယ်။အဲ့ဒီအတွက်ဘလို့ဆောင်ရွက်ပေးတင်လဲဆွေးနွေးခဲ့တာတွေရှိတယ်။ထို့ပြင်စစ်အာဏာရှင်စနစ်မချုပ်ငိမ့်သေးတဲ့၍ရှေ့ဆက်နေအောင်မိစစ်မှုထမ်းဥပဒေအားကြောင်ယွန်းစိတ်ဖြင့်ထွက်ပြေးတင်းဆောင်လာသည့်အမျိုးသမီးများကိုလုံခြုံစွာကာကွယ်ထားရှိနိုင်ရေးအတွက် KNU နေဖြင့်ချမှတ်ထားသည့်လုပ်ငန်းစဉ်အတိုင်းအတူတကွလှုပ်ဆောင်ကြမည်ဖြစ်သည်ဟုဘဒိုဇောလာထွန်းကဖြည့်ဆွတ်ပြောသည်နိုင်ငံတော်မှာအကြမ်းဖက်မြန်မာစစ်ကောင်စီရဲ့လေကြောင်းတိုက်ခိုက်မှုကြောင့်လေးလအတွင်းအရက်သားပြည်သူ455ဦးသေဆုံးပြီး820နီးပါးထိခိုက်ဒဏ်ရာရရှိခဲ့တယ်လို့စီရင်ခံစာအရသိရပါဗျ။လေကြောင်းတိုက်ခိုက်ခံရမှုအများဆုံးဖြစ်ပွားတဲ့ဒေသတွေအဖြစ်ရက်ခိုင်မှာ156ကြိမ်ရှမ်းမြောက်မှာ152ကြိမ်မန္တလေးမှာ132ကြိမ်ကချင်မှာ109ကြိမ်စကိုင်းမှာ82ကြိမ်မကွေးမှာ45ကြိမ်တနင်္သာရီနဲ့ချင်းမှာ39ကြိမ်စီရှိခဲ့ပါတယ်။ဒါအပြင်ကရင်မှာ29ကြိမ်ပဲခူးမှာ9ကြိမ်မွန်နဲ့ရှမ်းတောင်မှာ
ချောင်းကျင်းစီဖြစ်ပွားခဲ့ပြီးစုစုပေါင်းကျင်းရေးတထောင်၃၂၀တကျင်းထိလေးချောင်းသုံးပြုခဲ့တယ်လို့အစီရင်ခံစာရဲ့အချက်လက်တွေကဖော်ပြပါတယ်။ဒါအပြင်ပြည်သူပိုင်နေအိမ်တွေကျွဲနွားဒရိုက်ဆန်တွေနဲ့စိုက်ခင်းတွေထိခိုက်ပျက်စီးမှုအများပြားရှိခဲ့တယ်လို့အစီရင်ခံစာကဖော်ပြပါတယ်။ အကျန်းဖတ်မြန်မာစစ်ကောင်စီရဲ့၄ချောင်းတိုက်ခိုက်မှုတွေမှာဒါရုအစိမ့်ငွေပုံတွေအသုံးပြုခဲ့တဲ့ဖြစ်စဉ်အနေဆုံး၈ချိန်ရှိခဲ့တယ်လို့တော်လန်ရေးအင်အားစုတွေနဲ့ဒေသခံတွေကထုတ်ပြန်ပြောဆိုထားတယ်လို့၂၀၂၀တခုနှစ်ဖေဖော်ဝါရီကနေ၂၀၂၄ခုနှစ်ဩဂုတ်အထိအကျန်းဖတ်မြန်မာစစ်ကောင်စီ၄ချောင်းအသုံးပြုတိုက်ခိုက်မှုဖြစ်စဉ်ပေါင်း၃၃၄၀ရှိခဲ့ပြီးအရက်သား၁၉၄၀က
ตอนนี้เพื่อสิริเอตินทุกเย็นจะด้วยเนี่ยเรื่องเด็ดตินมีเรื่องอะไรก็ตินเชื่อเรื่องอะไรเพราะเชื่อแค่บีเอาตัวว่ากูยังนิทุเอริสิ่งขันซาอายะคุณเนี่ยมีลากันเนี่ยโอ้โหล่ะที่จำเป็นกังสิกันเนี่ยพิลูกเฮเร่ในจังได้ไขมุกเชื่อเสียงบังเชียร์ในเสียชีเกบีเดียมาในจังได้ไขมุกเชื่อเสียงเนื้อจงคนในจังได้ไขเคระถ้าจังนี่ล่ะด้วยจะตัดติดส่งที่ไขดารุสิเกเร่เพียง ในสองปัตตาเยสาวองเช่าเสด็จคู่สาเดินจังในเสียชิจังเนี่ยเสียงสีกันเสียชาวคู่ที่ใครจะสีเกบีบาร์เองพระเอ็มยูเนี่ยมันนี่มาเวทามันยาร์เองจำเป็นยามาสิกองสีจะพูดเวียนยาที่ใครได้ใครเขียนยาบีน่ะพระเอ็มยูเป็นมาจำเป็นยามาสิกองสีสิกูกางาสีทำมันเนี่ยตามันยาเปิดตัวตลาดดีอัดด้วยที่ตาแข่งลู่ดูมีาโซยิงที่เล่นในที่หูตียาดี ตามเงี้ยไหนยังเขียนยังไงก็จำเป็นยามาสิกองสีจะพูดเวียนเปลี่ยนก็ยินแต่สาวพ่อเนี่ยชาวสังพีจีเอจะพูดเวียนเดชูลงจงยิบด้วยอยู่เบจินสีก็ที่แค่เขียนยาดีเนียไหนจำเป็นยามาสิกองสีจะพูดเวียนยาดาสีจังตียาดีเกี่ยนอยู่พ่อแอนเขียนโอกาสประตูโซอโมเอก็ที่มันเนี่ยที่แค่มุกเชิดตาแต่ยังยาวเดียดากะเบ้พูดเลยรอไม่ตียาดีบูจำเป็นยามาสิกองสีเบก็ต้องตีส่งบี เนื้อเดียร์ยาเร่เจเน่ตเรียนตีใจดุยการ์โรไม่ยาดีบูที่ยาปังสิกองสีเบก้าเอียดูเชชาราชิตโลตอนนี้จะพูดเรื่องเบก้าเลยเอียดูเชราชิวาเร่นับพัสลงบาเบและสิจำเป็นยามาสิกองสีจะพูดเวียนยาที่แค่ขยันดีตามยาดีตาดีเกี่ยนอยู่เกี่ยนอยู่ตาสิยงพันแอนขยันจำมหาคนในตรงยิมยูเน่ตามยาดีพันแอนยูเน่มันนี่มาเวียนสีบีจำเป็นยามาสิกองสีสมุติเนมีดีตาพิวิเจียวอาลงนิบาเร่ตะกองเสียงเก่าอยู่ในจังตียาดี กยิบีเนี่ยพันแอมยูเนี่ยตามมันยาเรนลงจงยี่อยู่เนี่ยดิจำเป็นยามาสิกองสีจะพูดเวียนยากูอันนี้ไม่ติดนั่นน่ะกายยากะยิ่งแค่ติดด้วยจำเป็นยามาสิกองสีจะพูดเวียนต้องอู้ตีสงตัวดีหูที่ตาแข็งยานเนี่ยช้าตรียิมยากะตามมันยาเวียนเมื่อวานจะคูพิจิตเหมือนเสียงเจียวเบชเนียเรนแต่กองเสียงเก่าเย็นด้วยหูสู้กาลงจงยี่อยู่เย็นยาวลาดิจำเป็นยามาสิกองสีจะพูดเวียนเชื่ออู้แข็งปาดีกากูนั่นน่ะกายยากะนั่นน่ะ คนนายคุยวันเจริญชงคู่พิฆาตเช่นพิบีอาจารย์พันยามาสิกองสีจะพูดเวนต้องอู้ตีสงกาเนื้ออู้ทำมันเนี่ยแต่ยังสีตัวดีหูที่ตาแข็งยากาเปียวดีอาจารย์พันยามาสิกองสีเบกาโรแต่กองเสียงด้วยลงจงยี่ลาชาราที่มันเนี่ยโตตุ้มยาเวนจะดาพิเตมันเนี่ยไปตุรุตลาชาเรเชิงกาบอรามเสียดีบูอพยคันยาระอาคู่สุดจะเบกาเอียมยาเปียเปียลาชาโร เจ้าอาริบกูและเนจิริเป็นมาโรโซยเนหูมีมพอลูดูที่ตาแข็งดูกาเปียวดีสกายนายก็เลี้ยงขยายเป็นเลวุ่นอยู่ติดใจเปื่อยมาอาจารย์พันยามาสิกองสีเอนาสงเชียบอยู่เยสแคนด้วยมาเป็นผิวกวยเยียมยาบยาติงสียามีเกเรลุสกายนายปีตุกาเกวียเปื่อยเอทุกเย็นเจียดียาบาร์เอเป็นเลวุ่นอยู่กูปีตุกาเกวียปูวังจะด้วยกา โอ้โหเส้นอะไรนี่มาสับปีสัตย์เดินได้ใครเขก้าเช่นนั่นนี่ว่าจ้างาเสตตรงเยี่ยมยังนี่เอาตัวว่าชี้ยันนี่มันน่ะไปมาแต่มีหลงกูติงไปทิ้งช่องนั่งเกล้านับพัดได้เปื่อยด้วยจำเป็นยามาสิกองสีเบก้าที่ใครเดินยาดูเนี่ยมีดาวเวนเวียขับเจริญลาราจ้าสุขความคุ้มผิวกูต้องแข่งลาเรด้วยซีจินสองเย็บเกบีนั่นน่ะชาดูเรกูเหมือนดูมีกูสุขความคุ้มผิวเกเรลูสวาเรสิ่งยี่กาลาด้วยจำเป็นยามาสิกองสีจะเพื่อ เนี่ยพิวโซที่รีทันมาเล่นเนี่ยเรียกจอดเต็งซียามิเกบีสกุลาเรสจังตะคุลงกูเชมงนังเกบีสตงแบนยาวมีแพนซียามิเกเรปีนายเอาเลี้ยงเวบุ
ပြည်သူ့ကာကွယ်ရေးအဖွဲ့ကြောင့်ပြည်သူ့ပေါင်းနဲ့အကြမ်းဖက်မြန်မာစစ်ကောင်စီတပ်သားတွေလည်းရှိတယ်လို့ဖော်ပြထားပါတယ်။ဒါအပြင်အကြမ်းဖက်မြန်မာစစ်ကောင်စီတပ်သားတွေရဲ့နောက်ဆုံးအခြေပြုခန့်စစ်ရေးစခန်းအတွင်းမှာဘိန်းဖြူ 84ပါတင်းစီယာမီကေရေလို့ထုတ်ပြန်ထားပါတယ်။ပင်လယ်ဘူးမြို့တိုင်းတိုက်ပွဲကိုအမှတ်17ဒေသစကိုင်းတိုင်းပြည်သူ့ကာကွယ်ရေးအဖွဲ့ကိုကဲမှုအောက်ရှိလှုပ်ရှားတိုက်ခိုက်ရေးတပ်ဖွဲ့ကံဘလူးခရိုင်လှုပ်ရှားတိုက်ခိုက်ရေးတပ်ဖွဲ့ရွှေဘူးခရိုင်ဒရုန်းတပ်ဖွဲ့နဲ့တိုက်ခိုက်ရေးတပ်ဖွဲ့ဒေသခံကောလင်းခရိုင်လှုပ်ရှားတိုက်ခိုက်ရေးတပ်ဖွဲ့နဲ့ပြည်သူ့လုံခြုံရေး
ลาเมดีเซนบามาและแข่งเจนบาบูซีเซนทาเรลูทายในเงินใจวินจีทานาเปียวเยสุกุนชิดูนิกงดีบาลังกูรากาเปียวจาทาบาเรอาเซียนนีเน่นิบิโรชิเจนเพมยามาสิกองซีตะคูเรเน่ซีเซนนีเมซาอิมยูดานิโยยิโซยาบาเวนยามานังเงินชิตะสายาเพื่อซีอาลงเน่ซีเซนนีนั่งเดินจังทายในเงินใจวินจีฮองกาเซปิเรียกาเปียวจาบีอาเซียนกูวิบันไลบาเรสิกองซีเอียนอาเนนีเร นี่ทามาอาเซียนนี่เนี่ยคู่เชิงโจทย์เป็นเส้นทางบุรุษเจ้าเนื้อเจตีตาอันยาสูงมาเทิงช่วงไหนโดเรจำเพิ่มยามาสิกองซีเอปกติเชนีเจ้าคู่เชิงมาเตียงเนี่ยอินยารูกาตุรุเยมัวราเรโกเปียนเทิงยินีจาบิลุยามานังเงินสัญญาจีเรนจำเบริเชคูซีกาเปียวบาร์เร อาเซียนนี่เนี่ยมาตั้งยันนารีป่าวเองลูรูเตียลงเย่เปลี่ยนแปลงสถานะกูลิซายามาพิบีดิโมกรีซีสุยาเปลี่ยนเล่ปอบาวลายกุนีเปียเมลูตัวก็สับเยาว์วาร์เร่จำเพิ่มยามาสิกองซีก้านัทท้องเนี่ยเซงอาคุณเนี่ยโนเวมบามาช่วยกอบเวจิมบาบูมุ่งมีเย่ซีเซนีราจ้าจำเพิ่มยามาสิเตอุสองเนี่ยสุยาปอบาวลาลูมียาวูลูเล่ตัวก็เปียวสุวาร์เร่ อาเซียนกองสองใบงาจะใช้ได้ไหมฮะยามานั่งเงี้ยดิโมกรีซีเอียร์สุรีเน่ส่วนหนึ่งบุต้องส่งในจารีลูลูกคุณยี่สัญญาอาเซียนลุดออกไปวันเล็บชิดตัวก้าเซปีเรียกาเปียวจากเกวาร์เรอาเซียนเย่ชิงกันมูฮาแห่งเจ้ามินิเดลูพินเนบีไม่เอาไลน์เน่ตุลูกชนะแมนดมยาโกลูกผู้ลุลักคุณเรียมยาจียาชินีรากาเชื่อเสียกองเนลูผู้เผยวันปีเรียกาเปียวสุทาวาร์เร อาเซียนเผยว่านักเงินใจวันจีรุ่นเนี่ยกู้สเลริฮาเอาตัวบาโกยักกะลาวนักเงินพิเศษจำยูมาสุเวบีเนี่ยมาเจตนาเนี่ยแต่ชาติตาสัญญาเจตนาเรโกสุนุยเกจาวาร์เรจำเพิ่มเนี่ยมาสิกองสีกาเอรินีลาแคนดูตุรุเย่นักเงินใจวันจีทานาเนี่ยเรื่องอังโจมูโกเซโลเควาร์เร